ဘာမှမကွာခင်ဗျာကျွန်တော်နှိမ့်ဆက်တာကျွန်တော်နှိမ့်ဆက်ပါတယ်ကျွန်တော်နှိမ့်ဆက်တာအဲ့ဒါမင်းနှိမ့်ဆက်တာကောင်းတယ်ကောင်းတယ်ကောင်းတယ်ဖိုင်နေလို့ဖိုင်နေတော့ဒီတော့ကြောက်ဖိုင်နေတော့ကြောက်နော်အရာကြောက်အရာကြောက်ဖိုင်နေတယ်နည်းနည်းကြောက်မဝါလပါမဆိုးရတာလေလို့ပါတယ်နော်တော့ကြက်ကော့တယ်။ဘာလဲငါ့ကိုတော့ပေါ့ပေါ့။ဒီကြက်ကော့တယ်။ဟာလည်းကဘိုးဘိုးကြီးတောင်းနေတယ်။ဟိုကတိတွေ့ထားတော့။တွေ့ထားတော့ဒီကြက်ကော့တယ်။ဒီကနေ့ကနည်းရွှေတော့ဘာလို့ဒီမှာပြေးကြည့်ရအောင်။အင်းတော့အကောင်းဆုံးရ။ဝေးသွားပါလေဗျာနော်အမတူးလပါ။ဟောပါညာအင်ဖိုင်းလေးတော့ပြီးတော့ရပါဗျာ။ကြက်ကတိတော့38ပေးနေပြီဗျနော်။ကတိရ38ပေးနေကြကဲကတိရ38ပေးနေကြနော်မတူးလောက်မှာ38ပေးနေကအဲ့ဒါကြီးတော့ရပြီ။ဟယ်လိုဘေးဘယ်ကြီးပဲချိန်ခဲ့ရတော့ဘာမှမဆိုင်ပါဘူး။ဘာမှမဆိုင်ဘူး။အဲ့ဒါကြီးကဘယ်လိုဘွဲဟာ။ဘယ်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 เนาะเนาะเปลี่ยวเลยไลน์แชร์เลยเนี่ยคุณมีอยู่แล้วเนาะบัลลัตตุบาก็ลุละกันเอไอวันเฮ้ไอ้กัสราชื่อมั้ยล่ะกัสราชื่อมั้ยล่ะเนาะโพสต์ในส่งมาพี่อ่ะเนาะကြော်လိုက်ပြလာ။ဒီလိုပဲ။ဟောရလိုက်ပြီ။ကောင်းပါလေဗျာနော်။အေးကျွန်တော်ကတော့ဆောင်းတော့ဘုံကျန်သွားခဲ့ပြီဗျာနော်။ဘာသာ3လက်ဖြစ်သွားပြီဗျာနော်။3လက်ဖြစ်သွားခဲ့ပါပြီဗျာနော်။အဲတော့မှကျွန်တော်အပင်းနေကြတဲ့အဲဒီချင်းမျိုးရတယ်။အားလုံးပဲကျွန်တော်တို့အချိန်ချင်းမှာတော့ချစ်ချင်ပါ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 မောင်ဝါရနော်ဟုတ်ကဲ့နော်ကိုလေးမောင်ရနေရာလိုက်နေတာဟုတ်ကဲ့ခနာနေဟုတ်ကဲ့ဆက်တယ်ကနော်အမပါပြီပါပြီခွင်းနေပါလားနောင်ပဲနော်တကူပဲလက်တူးပါပဲဗျာနော်အမလက်တူးပါပဲဗျာကဲဒါလက်တူးနောက်ဆုံးတင်းဝဲဗျာနော်ကုန်းလေးမြောက်ပေါ့ဗျာနော်လိုက်ဖြစ်မှာလိုက်ဖြစ်မှာဘာလဲကိုလေတယောက်တစ်ပွဲတေးကြတာလေကောင်းပါလေဗျာဒီတေးပွဲစပစ်တကယ်ဆေပြားစီတောင်းနေကိုဂျာမတ်တမတ်ဖြစ်ပြောင်းလဲတောင်းနိုင်ခဲ့တော့လေတွေ့ရပါလေဗျာနော်အမ1 2ပါအမ1 2ပါအမကတော့1 2ပါကိုမင်းရဲ့စာပေကျွန်တော်ပေါ့ပါလေအမ1 2ပါနော်ဒီကဘာကျွန်တော်တို့လေလိုင်းဘွားဝါသနာရှင်လေးရှင်ခုံတော်နဲ့ကြည့်ရှုနေရတယ်လို့ပဲကျွန်တော်ရေးရတော့သုံးသပ်မိပါလေဗျာနော်ဟေးအမ2 2ပါကဲနောက်ထပ်တမတ်ထက်တော့ဝါပါပြီအမ2 2တော့ပါเออมาดู2ออบาเรดี้ซะซะฮะซะจิเฮ้ยบ่ใช่ครับโอ้วีมา2ออบาเนี่ยเนาะบ่ตะเลยเลยฮะบ่าวชื่อเยอะๆ Here are you all เฮ้ยဘာလဲချင်းတူအပါအောင်သူမေအောင်သူမေဟောဘူကျော်လာတော့ဒီကနေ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 ့
ดูเลยไล่ละจ้องละชินาတော့ပြီလားဆိုမနာသေးပါဘူးဗျာเนาะชินาတော့တယောက်ကชินနားဖို့ဆိုတော့မလဲပါဘူးဗျာလေးလေးနားရတာကြာနော်နားပါပြီတော်ကြတော့ဒီနေ့တရနားနေတယ်မနေ့ကကြာမှာထက်ဆော်ဟမ်ဒီနေ့ကြည့်နေရတာနော်သူကြံ့ကြံ့ပွဲကိုဘယ်လိုနဲ့ဆော်ရင်ကောင်းမလဲတော့ဘောကတော့သုံးပေါက်ဖြစ်အောင်ပါလေဒီ9.2 ဒီနေ့ကလေးရောက်ပါတော့ကြာကြာကြာလာမင်းလည်းမဝင်ဒါရှိနေလားလားအေးကိုလုံးကပေါ်တဲ့ဥစ္စာတွေကလည်းပေါ်ရတယ်နော်ကိုယ်တည်းကိုပရိုစာရေးထက်ကျင်းနေရတာတတိယပြင်းွဲရတာနော်ဒါတတိယတင်းွဲပါဘာလို့လဲဒါကမောလို့အောက်မှာနေရတာဒါကလို့မင်းသားရေးဖိုးတယ်ဟုတ်ပြီဒါကမှမသေးတာနော်ဘုံကတော့တော်ပြီနောက်ကြီးရှိသေးတယ်ဟာတိုင်းတိုင်းဟောလေလေသာစီးလိုက်လို့ကိုကလေသာကမရှိဘူးဘာဖြစ်မင်းပြုတ်ကြွားတာဘာဖြစ်ဘူးမင်းကြရလဲလားလေဦးကလေသာနိုင်ရတော့နည်းနည်းပြန်တော့နည်းနည်းလေးနေထိုးလို့ရပြန်တော့နောက်ကာနေရပြန်အဲ့ဒါလေကိုမေအဲ့ဒါနေရရှင်ကြောက်ကြမနေ့ကထီသွားသေးရဟုတ်ကဲ့ကြာနော်မထီပါဘူးလားကြောင်းစီကမနေ့ကရှုံးလာပြတော့ကျွန်တော်မြင်တော့ရှုံးနေပြန်နော်ပွဲစလိုက်ငါးဘွဲ6ဘွဲတော့ရှုံးမှုရ6ဘွဲရှုံးဝင်နိုင်တယ်6ဘွဲရှုံးတပွဲနိုင်ပြန်နော်မနေ့ကကြောင်းစီကတော့ဟောလေးနောက်မှာဟောလေးအသိန်းတော့တရားချက်အောင်အကုန်လိုက်တူပေါ်ပါရဲ့ပြန်နော်မေအကရသာဘာလမကောင်းမတူအောပါရတယ်နော်ဒီကလုံးပြရရပြနေရလာပါစီရရာကြီးရာကြီးရာကြီးရောဟောလေးဒီအတွင်းထဲဝင်လာအောင်စိတ်ဓာတ်လေးလုံးလိုက်အောင်ဟောလေးရာယူပါအတွင်းထဲဝင်လာအတွင်းထဲဝင်စိတ်ဓာတ်လေးဒီလောက်လုံးလိုက်အောင်ဟေးဒီလိုခိုက်ကြည့်ရတာကတော့ဘာလို့လဲ။အဲ့တော့ကျွန်တော်ကတော့ဟုတ်ကဲ့နော်ဘလူးကတော့ကျန်နေပြီအဖေကတော့မတူတူအော်ပါကြနော်ပထမပွဲတော့တဲပွဲတော့ကျေဖို့ကွာနော်ခဲတဲ့ညာမကောင်းတဲ့တယောက်ရေယာယူပါဟုတ်တယ်ဟေးတူပါပါကြက်ကြီးအမှတ်တက်ပါရဲ့နော်အမှတ်3 2ပါအမှတ်3 2ဖြစ်သွားပြီနော်ဆက်ရှိသေးတယ်ဆက်ရှိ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 3 2ပါဆက်ရှိပါဆက်ရှိပါအောင်မေးကျပြတယ်လေကျင်းတော့လည်းမမေးလို့မတော့ဟာမေးမယ်ဟာမေးရယူပါဟေး3 2 1မကော2 3ပါကလေးလေးတော်စင်းနဲ့လောက်ကင်လာခတ်ပါလားတဲ့ကြီးကောင်းတယ်တဲ့ကလေးလေးကမလာရဲပါဘူးတဲ့เนาะနိုင်ရပါတယ်ခါတက်တက်ပါအဲ့ခေါ်နေအဲ့ဝေးသွားပြီဗျာเนาะအမ3 2ပါဟိုကြီးဟိုကြီးโอ้ยโหโหล่ะเนี่ยไอ้เสีย55มาปีดาเอ้ยชิชิลงดิอู้55มาปีดาปีดิจนเราดูอ่ะดูอ่ะถ่ายนี่เนี่ยฮัลโหลกูไม่รู้อ่ะเยวาเอ42บาทเกมมาก42บาทเนาะดูว่าเราจะอ๋อหม่ิ่มไปอ่ะไม่ไปอ่ะ42บาทเนาะแล้วมาเลย5เลยเฮ้ยเนาะกูก็ไม่ได้เสียเยอะหรอกป้อหม่ิ่มอ๋อ
啊，我不能没烟了。哦，嘛哦，那那熬烟来的，有的。啊，压的。后面点车。后面也看吧，都狗背。后面来看你家的呢。那么都破皮多一遍了，这比如的来。Ya, tu me apa dah lagi ni. 3 4 ah, mat 3 4 ba. Jom ai dah ni ya. 3 4 ah. Ready? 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 Ya ba ya no ma ga 3 4 ba ya no ji ya we ya so yo lut pe lai ya ya ja ba ya ma 3 4 ba ဘယ်ပြင်းတော့ကဲအမတ်တူဖိုးအော့ဖြစ်သွားပြီနော်ကဲအမတ်တူဖိုးအော့ပါရဲ့ဗျာနော်သုံးပွဲမြောက်ပါဗျာနော်呀喲啊哎你ไปๆมาดูอุ้งหน้าไปกูเลยอ่ะอุ้งหน้าไปไปๆมาดูอุ้งหน้าไปกูเลยอ่ะอ่าเออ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 เ
Double chain, pull over again, not Madu. Madu, pull over.ก็เจ้งเนี่ยขั้นเนี่ยอย่าเนาะดีกว่าเอ้ยถ้าอย่าชุ่นเลยก่อนเนี่ยพอหมดแล้วเนี่ยไม่ต้องจ้างอีกมาไฟฟูบาปองป้อมมาเลยเนาะขึ้นเบี้ยว่ะลูกจริงๆขึ้นเบี้ยว่ะล่ะอดิขึ้นเบี้ยว่ะล่ะบ้ามั้ยอดิยายๆอึดเลยไปมั้ยไอ้เสียดีๆนะไอ้เต๋อโซ่ซับบีเนี่ยเนาะทําไมเนาะอะล่ะบ้ามั้ยดิก็ป่วยไหนมึงเยี่ยๆเลิกโจ๊ะซะละมาครับ4 5บาอันนี้อ่ะไอ้หนูครับ4 5บาไม่ได้ทําไม่ได้ทําไม่ได้เฮ้ยไม่ได้นี่ดาวเนี่ยกูเบรกกูบ่กว่ามาไฟฟูบาเจ๊ดิก่อนเลยอ๋อดีขึ้นมั้ยเว้ยพูดกับเจ๊ไล่ด้วยอ่ะพูดกับเจ๊ไล่แล้วนะเปียก็ทําลงไม่เอาอะลูกอ๋อเนี่ยอะลูกแล้วว่าไปแล้วไปมางาได้งาก็เลยนี่เจ๊ไม่แตกไปแล้วมาใช่ไม่ได้โนโนโนเลยมันนี่มาแล้วอะล่ะเลยลูกไม่เหมือนเดิมอ่ะล่ะกูอยากจะยินเออดูดิช่องแกนี่เปลี่ยนแล้วตัดไปรู้มั้ยกูก็คิดว่าโหมาแล้วนี่ก็คิดว่าตัดไปมาแล้วนะครับผมไม่เอาไม่ได้ครับเดี๋ยวไม่ได้แล้วเดี๋ยวไม่ได้แล้วเอาเคลียร์ให้ชินได้ดีกว่าครับนี่นะพอเราไม่ได้เรียนแล้วเราต้องทำคือที่ไม่ได้ไม่ได้เจ้าเจ้าจะรับผิดชอบนะครับแล้วก็ครับต้องไปครับอะไรเนี่ยกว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 ยเนี่ยไปแล้วนะเช็ดมาแล้วเนี่ยมาแล้วทีวีก็ไปแล้วครับไม่ใช่ไม่ใช่บอลบอลมาแล้วเดี๋ยวครับเพื่อจะพูดน้องมาดูโซ่ไปเลยครับอาเชงมาเชงมาดูไปเลยเฮ้ยมาแล้วก็ปูได้มาเลยเสร็จกินอะไรกันลงมา
ไปสิจ่าบ่งาตะวะตะนี่ล่ะจ่าเด้จ่าเด้ฮะเนี่ยเราจ่าครับว่าซีบอร์ดนี่พี่จอมมาดูลงได้จ้ะเดี๋ยวเราเก็บมาจ้าวล่ะแกดีบัวพี่เนาะเจ้าซ้องนี่แหละไบบูเยลหมูเนี่ยปวยสิไปอ่ะนะ มาเอาสิบไฟไปเนาะกูไม่รู้ช่องมาบลูห้ามาบ่ะเนี่ยเอ้ยป่วยเนี่ยตีป่วยมาแล้วตะแว้ตะแว้ตีจ่าได้เนี่ยเนาะดีป่วยอ่ะตลอดจ่าเลยเนี่ย
มาเนี่ยเอาเงินยัดยัดเจ็บอย่างบ่ดีบ่ได้บ่ได้ตัวจ้ะเนาะเอ้ยบ่เจ็บบ่เปลี่ยนมามาละพี่ตายแน่ๆทําบ่ได้เนาะเชื่อว่าจะว่าจะจัดไว้แล้วแต่แม้7 5ขึ้นไปแล้วเนาะฮะว่าไอ้นี่น่ะตื่นเลยโอ้กันแล้วมา7 5ว่ะเออยูมาแล้วเนี่ยครับพี่บัวช่วงนี้ไม่ได้เออมาแล้วเนี่ยมาแล้วไม่อยากไม่อยากรู้เลยไม่รู้มาก็เสียวอ่ะแล้วก็ไม่อยากอ่ะเพราะว่าไฟนี้เนี่ยแล้วก็ไม่อยากอ่ะ7 5ก็ซ้ําแล้วเนาะเอ้ยโหมาได้เฮ้ยโตมาดิอ๋อๆๆကျွန်တော် 85 ဖြစ်သွားပြီဗျာနော်ပရာဘွဲကွန်မင်းလုံးနိုင်နေပြီဗျာနော်တင်းဘွဲမှာတော့ကပလူးနိုင်သားပြီဗျာနော်ဒါတော့ထက်တင်းဘွဲမှာတော့ခက်နေတော့မှာပဲဗျာကလေးနေကနော်ဓမ္မလေးတင်းလေးပြောင်းနေว่าเฮ้ยว่าย่าวย่าวย่าวเฮ้ยพี่แล้วพวกเราย่าวเลยเออมาดูก่อนพวกว่าไม่ไฟบอลไม่บอลกูบาซูล่ะไปไปแล้วบอสนี่ตัวดิไอ้บอสเนี่ยไอ้ชกกันน่ะด้วยอ่ะโอ้โหเดี๋ยวเฮียจะบอกเลยด้วยกันนะพนักแล้วพนักเลยอ่ะได้จริงว่ะเฮ้ยไปเฮ้ยตัวไปนะไปไหนมองอุ้ยแต่ดูนี่แหละออเดอร์ดูอ่ะกินอ่ะเนี่ยบางไม่ไล่อยู่อ่ะเนาะตันนี่อ่ะดีเลยนะดูดีเว้ยอ๋อหน้าดีจังเลยเนาะน้อยเนาะเฮ้ยเนี่ยเดี๋ยวเดี๋ยวจะไปเลยเฮ้ยเฮ้ยเอาไปได้นะเนี่ยเนาะ95ป่ะนั่นแหละอ่ะนั่นแหละว่าสิแหละมองเนาะเออโหเโอเคๆแล้วนี่มาชิมดูโอ้บาดนี่นี่อ่ะนะโอ้โหเคยนี่มีไว้ไปบ้าไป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 เดี๋ยวนี้บอดี้ตะจีอเปนี่ว่าเลยโอเคว่าจ้ะเนาะโอ้โหมาเอาตั้ม5ขึ้นไปแล้วเนาะมาจิ๊ดไปเลยยัยมาจิ๊ดเย้ဝနာနဲ့ပဲနော်နောက်ပွဲကတော့မာလကျင်းနဲ့ရဲကြီးနဲ့ရဲလင်မိုးဥပကတော့ဝနာရဲ့ရဲကြီးရဲ့ဒီလိုနဲ့ကျွန်တော်ရဲကြီးပွဲရဲကြီးရှိပါရဲ့ကြာနော်ရဲကြီးရှိပါရဲ့နော်ဒီလိုဇက်တော့ပြောကဲနောက်ပွဲအဆုံးပဲနေရတော့ရနေရတော့
ဥစ္စာလည်းဘဝရတော့ဒီမှာကတော့ညာကတော့မဲလေးပါတယ်နော်မဲမဲလေးမဲလေးကျမရစီဘော9000မရရဘီလေဝိုင်းကျုံကျမမှာလာပြီးတော့တော့လာပေးဦးမကြည့်ဒီဘောကတော့ရရရတာရဆင်းတော်တော်ခွေးွားရနော်လေမဲလေးတော့ခွေးတယ်ဆိုကျွန်တော်ပြောမနေဘူးချစ်တော်တို့လေခွေးရနော်နောက်ပေါ်လာပြီးနော်ဘယ်ဒီတော့ရောစပွေးကောင်းလေးအဲ့တော့ဘာလို့ဘူးပြည့်လို့ထုံသွားလဲတော့ဒီကနမဲကြီးတယ်ကိုယ်ကောင်းနမဲကြောက်တယ်ဘူးကလာဖောက်သွားတာအကောတဲ့ကတော့10 5ပါချက်ပဲတာမကတော့10 5ပါဟုတ်ပါတယ်။ရာယူပါ။ဘုရားကနေပြန်ပါ။ဟေးဟေးဟေး။ဘုရာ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 း။
มาก็12บาเนาะมาก็12บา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 มา
Ya ve ya. ตาลเนี่ยเดี๋ยวเราไปทําดูแล้วเนี่ยเอาหมดแล้วฮะเฮ้ยเราหมดแล้วเฮ้ยเอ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 าหมดแล้วเฮ้ย
မဟုတ်စစ်ပါဗျာငါကတော့မြော်ပါဗျာ။ဒီမှာတော့ဂုံမေကိုကြောက်ကြောနဲ့တွေ့နေပါလေ။ကြောက်ဖြတ်ထားရဗျာ။အော်ကောင်းပါလေ။ဂုံမေ။ကဲနောက်ဘွဲရတော့နော်။မာလက်ဂျင်းနဲ့ငါက point 6ဖြစ်သွားပြီ။ငါက point 6ဖြစ်သွားပြီနော်။ရေးရပါဘူး။ရေးရပါဘူး။ရေးရပါဘူး။ဦးကျော်ရေးရပါဘူး။ကျော်အေးရပါဘူး။ကိုကြီးဘာလဲကွာကိုကြီးရဲ့ဘာလို့ point 6ပါဗျာနော်ဒါကြောင့်ဘာလို့ဟောတလုံးနဲ့လားတလုံးနဲ့ဘာကြီးပြန်ထောင်ရတာလဲအဲ့ဒီတော့ဒီရုပ်မှာဟိုမှာငါတို့ကဘိုးရောက်တဲ့ချိန်ဒီကနေထွက်လာရကြတယ်ဆက်ရအောင်ပါအားကြီးခိုင်းပါဆက်ရအောင်ပါတက်ကြများတယ်ဟေးဘောကကိုမင်းတို့ကတော့ဝမ်းကိန်းပါဗျာနော်မတင်ပါဘူးဆောက်တော့ဟောငေါ့လာခေါ့ပြည့်ဟောဒီကောင်ကလာဟောပါလေဟိုဒီကောင်ကတော့ဆက်လို့ရတယ်ဆက်လို့ရတယ်တရက်တရက်ပြည့်ပါဘာသာရွေးကြတာငါ့ကောက်ကနေငါ့ကောက်ကနေကောင်လေးကဆက်မစစ်ပိုင်ပါမလည်းကြည့်လောက်ကြည့်အောင်ပြည့်ပြီစီပါဟောဟောစီပါမလေးမှာဟောဒီလိုနဲ့ဘယ်လိုလဲဘာလဲဒီမှာဆိုရင်ဟေးအိုက်ကောင်ကတော့အောက်ကထားတာတင်ပြတယ်။ဘာလို့ဘုတ်တက်တယ်မလဲ။ဒါရောက်ရောက်ဆောင်ဒါရောက်ရောက်ကိုထောင်တယ်။ဘာလို့မှတင်တော့ပါ့မလဲ။ဘာ point 10ပါ။ point 10ပါတယ်ဟော။ဒီတော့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 ပြီးခဲ့။ကိုကျော်ရတာလည်းမပြီးရဘူး။ဒီကောင်ကတော့ဟာဘိုးလည်းတိတ်တိတ်ကွာလက်ကြီးမကောင်း။ဘိုးသွားရင်ရှုံးတယ်။ပိုက်ရမြင့်တာ။ကိုကျွေးနေမှရာသေးတယ်ကိုကျွေးအပေးကြီးကျတယ်ရာ။เอาไปบ่ล่ะกว่าเนี่ย3นี่เออพี่เอ้ยตะเตียนี่ไม่ทําให้โดนน่ะหาลงกระนั้นนี่เนี่ยมีด้วยด้วยนี่ตะเตียนี่เอาโดนอ่ะมา10 point มา10 point มาเดี๋ยวตามเอาขอได้เปียเนาะกว่ากว่าเอ้ยเออนี่มันไม่ไหวเนาะขอทําไว้ชื่อเปียเนาะชื่อโหเนี่ยครับไปเลยเดี๋ยวนี้ကောင်ရုပ်ပဲနေနဲ့ဝနာနဲ့ဒီပွဲရှိနေတိုင်းဘောကဟုတ်လားဘောကနောက်စီကလာစီလို့မကုန်လို့တယ်ဟေးဒီဝနာတွေ့တယ်ဟမ်ဝနာပါဘောကမင်းစီတယ်လည်းမနေဘူးဘောကဝနာတယ်ဝနာဆိုတာစုတယ်ဝနာဆိုတာဘုရားဘုတီရတော်ကလကဖိုက်တာကဲမတ်တက်ပါပြန်တော့အမ7 point ပါ point ပါဗျာနော်ကဲမတ်တက်သွားပြီနော်point 7 ma ဟုတ်ကဲ့ဘောလုံးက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 ကောင်းပါလေဝေဆောင်းတော့ပါကြနော်ကြည့်ရအကြောင်းစီကဒီမရောက်တဲ့ကြောင်းဆောင်းမယ်ကြနော်